जय जगन्नाथ सांग मैंने लुइस वर्ल्ड आपण पुणी थे स्वागत जनावि। आज पहली रज उपलक्षे आपण मान हार्दिक शुभेच्छा और शुभकामना जनावि। तो चलते देखा मो मामा आज रज उपलक्षे कौन कौन सब बन। कषा चलती आज किस रोसे हो आज पिठा सांगर कि पिठा चकुली पिठा ये आम तरकारी प्रस्तुत हो सारा गरम बेटर को ऑयल फ्री चकुड़ी पिठा देखो साइड छाड़िया लगे ये एबे मो ब्रेकफास्ट देखो रेडी हो आसीगला मटर आलू कषा सहित डोसा एमती मुझे कर छिड़ी भी जाते क्रिस्पी आपण मैंने भी खाई दिखाँ तो मुआ मामा चल मामूर को हाय हेलो फ्रेंड्स आम ए चलू जे आमर पूजा आरंभ होमें जाऊे पोखरी पाखक माई आज किस पिठा कर आज इडली चकुड़ी माई तमें आमर आज पोड़ा पिठा है इडली है घुगुनी है डालेमा है ठेला पे लगाई
ଏବେ ଚାଲ ଦେଖିବା ସେମାନେ କ'ଣ କରୁଛନ୍ତି। ମାନେ ଆଜି ଇଏ ହେଉଛି ମୋ କାକି, ଦେଖିପାରୁଥିବେ ପୁରା ରଜରେ ପୁରା ବାହାରି ବୁରାକି। ଏମାନଙ୍କୁ ଦେଖ ମୋ ଭଉଣୀମାନଙ୍କୁ, ମାନେ ଆଜି ରଜ ଦିନରେ ନ ମେହେନ୍ଦି ଇଏ କରିକି ମାନେ ଏବେ କରୁଛନ୍ତି। କ'ଣ କହିବ ଏଇ ମହାନ ବ୍ୟକ୍ତିଟାକୁ ଦେଖ। ଲେଟ୍ ହେଇଗଲା ଟିକେ ଆଉ। ମାନେ ରାତିରେ ତାଙ୍କର କିଏ ଦେଖିବ କେଜାଣି ରଜ। କୋଉ ଦୋଳିରେ ଖେଳିବ ଆଜି ତମେ? ଆଜି ଦୋଳିରେ ଖେଳିବ ନା ରାତିରେ ଖେଳିବ ତମେ? କାକି ମୋର ଆଉ ଏଠି ଛୁଟି ବାଚ୍ଚା ଦେଖି ସବୁ ଖେଳି ପାରୁଛନ୍ତି। ତାଙ୍କର ତ ଗୋଟେ ହିଁ ଆଉ ମୋବାଇଲ। ଛୁଆ ମେହେନ୍ଦିଟା କେମିତି ହେଇଛି? ସାଟିସ୍ଫାଇ ତ ପୁରା? ମେହେନ୍ଦି କିଏ କରୁଛନ୍ତି କିଏ? ଏଇ ମହାନ ବ୍ୟକ୍ତି ତ? କାହିଁ ତାକୁ ତ କଷ୍ଟ ଦଉଛି। ସେ ଆଜି ବହୁତ କଷ୍ଟ କରୁଛନ୍ତି। ସବୁଠୁ ବଡ଼ ଭଉଣୀ ନା, ଏମାନଙ୍କ ପାଇଁ, ମୋ ପାଇଁ ନୁହେଁ, ମୋ ପାଇଁ ସାନ। ସେ ବି ମାଗିଲେ, ତାକୁ ଦେଇଥିଲି ଖାଇଥିଲା। କେତେ ଖାଇବି ପାନ? ତ ମେହେନ୍ଦି ଦେଖିଲୁ, ମେହେନ୍ଦି ଦେଖା। ମେହେନ୍ଦି ଲାଗି ତୁମକୁ କେତେ ସାଟିସ୍ଫାଇ ମିଳୁଛି? ସାଟିସ୍ଫାଇ ତ? ଭଲ ଲାଗୁଥିଲା ମେହେନ୍ଦି? ତ ଆଜିକାର ଭିଡ଼ିଓଟି ମୋର ଏଇଠି ଶେଷ ହେଉଛି। ପୁଣି ଦେଖା ହେବା ନେକ୍ସଟ ଭିଡ଼ିଓରେ। ଜୟ ଜଗନ୍ନାଥ।